လောကီအကျိုးနေဖြင့်ခန္ဓာကိုယ်ကျမ်းမာရေးနဲ့စိတ်ကျမ်းမာရေးများရရှိပိုင်ဆိုင်နိုင်ပြီးလောကုတ္တရာအကျိုးနေဖြင့်နိဗ္ဗာန်ထိအောင်ကောင်းကျိုးထူးအကျိုးပေးစွမ်းနိုင်သောမာဝကတန်ယုတ်ပါဠိတော်ဘုဇင်တန်ယုတ်ဂိလာနာဝတ်မှာလာရှိတဲ့တုတ်တန်၃ခုကိုအချိန်အနည်းငယ်ယူပြီးတော့ရွတ်ဖတ်နာယူကြည်ညိုပူဇော်ကြရမှာဖြစ်ပါတယ်။အဲဒီတုတ်တန်၃ခုအပြီးမှာတော့ဒီတုတ်တန်၃ခုကိုအခြေခံပြီးဖြစ်ပေါ်လာတဲ့ပရိစ္ဆေတတုတ်တွင်ပါဝင်သောဘုဇင်ကတုတ်တန်ကိုနာယူကြည်ညိုပူဇော်ကြရမှာဖြစ်ပါတယ်။အဲဒီလိုကြည်ညိုပူဇော်ခြင်းဖြင့်မရေမတွက်နိုင်သောကောင်းကျိုးချမ်းသာမင်္ဂလာအဖျားဖျားဖြစ်နိုင်ကြောင်းယုံကြည်သောတတ္တာတရားအခြေခံ၍ပညာဉာဏ်တို့ဖြင့်အာယုန်တစ်ပါးစိတ်မသွားပဲကိုယ်စီကိုယ်ငါအေးအေးချမ်းချမ်းအချိန်မရွေးနေရာမရွေးနာယူကြည်ညိုပူဇော်ရန်အထူးမေတ္တာရက်ခံတိုက်တွန်းနှိုးဆော်လိုက်ပါတယ်နမောတတ္တဗဂဝတောအရဟတောသမ္မာသမ္ဗုဒ္ဓတ္တနမောတတ္တဗဂဝတောအရဟတောသမ္မာသမ္ဗုဒ္ဓတ္တနမောတတ္တဗဂဝတောအရဟတောသမ္မာသမ္ဗုဒ္ဓတ္တပထမဂိလာနာသုတ်တံဒေသနာတော်ဧကံသမယံဘဂဝါရာဇဂဟေဝိဟရတိဝေလူဝနေကလံတကနိဝါပေတိနာခောပနသမယေနာအာယတမမာကတ္တဘောပိပလိဂုဟာယံဝိဟရတိအာဘာတိကိုဒုက္ခိတောဘာလဂိလာနောအထာဂောဘဂဝါတာယနာသမယံပဋိတံလာနာဟုတ်တိတောယေနာယတမမာကတ္တဘောတေနုပသင်္ကမိဥပသင်္ကမိတဝပညတိအာတနိနိတိတိနိတ္တဇခောဘဂဝံအာယတမန္တမဟာကတ္တဗံဧဒတဟောစာကိစီတိကတ္တဗခမနိယံကိစီယာပနိယံကိစီဒုက္ခဝေဒနာပဋိက္ခမန္တိနောအဘိက္ခမန္တိပဋိက္ခမောတနံပညာယတိနောအဘိက္ခမောတိနာမေပန္တိခမနိယံနာယပနိယံဘာလာမေဒုက္ခဝေဒနာအဘိက္ခမန္တိနောပဋိက္ခမန္တိအဘိက္ခမောတနံပညာယတိနောပဋိက္ခမောတိတတ္တိမေကတ္တဗဘုဇင်္ဂမယတမ္မတက္ခတာဘာဝိတာပုလိကတာအပိညာယတံဘောဓာယနိဗ္ဗာနာယတံဝတ္တန္တိကတမေတတ္တတတိတံဘုဇင်္ဂောခောကတ္တဗမယတမ္မတက္ခတောဘာဝိတောပုလိကတောပိညာယတံဘောဓာယနိဗ္ဗာနာယတံဝတ္တတိဓမ္မဝစီယတံဘုဇင်္ဂောခောကတ္တဗမယတမ္မတက္ခတောဘာဝိတောပုလိကတောပိညာယတံဘောဓာယနိဗ္ဗာနာယတံဝတ္တတိဝိရိယတံဘုဇင်္ဂောခောကတ္တဗမယတမ္မတက္ခတောဘာဝိတောပုလိကတောအဘိညာယတံဘောဓာယနိဗ္ဗာနာယတံဝတ္တတိပိတိတံဘုဇင်္ဂောခောကတ္တဗမယတမ္မတက္ခတောဘာဝိတောပုလိကတောအဘိညာယတံဘောဓာယနိဗ္ဗာနာယတံဝတ္တတိပတ္တိတံဘုဇင်္ဂောခောကတ္တဗမယတမ္မတက္ခတောဘာဝိတောပုလိကတောပိညာယတံဘောဓာယနိဗ္ဗာနာယတံဝတ္တတိသမာဓိတံဘုဇင်္ဂောခောကတ္တဗမယတမ္မတက္ခတောဘာဝိတောပုလိကတော
ဘေညာယတံဘောဓာယနိဗ္ဗာနာယတံဝတ္တတိဥပေက္ခတံဘောဇင်ငောခောကတ္တပမယတမတက္ခတောဘာဝိတောဘူလီကတောဘေညာယတံဘောဓာယနိဗ္ဗာနာယတံဝတ္တတိဣမေခောကတ္တပတတ္တဘောဇင်ကာမယတမတက္ခတာဘာဝိတာဘူလီကတာအဘိညာယတံဘောဓာယနိဗ္ဗာနာယတံဝတ္တံတိတိတက္ကဘဂဝါဘုဇင်္ဂာတက္ကသုကတဘုဇင်္ဂာတိဣဒမောသဘဂဝါအတ္တမနောအာယတမမကတ္တဘောဘဂဝါတောဘာတိတံအဘိနန္တိဟောတဟိသာယတမမကတ္တဘောတမ္မအာဘာတာတထာပိနောသာယတမတောမဟာကတ္တပတ္တသောအာဘာတောဟောတိတိပထမကိလနာသုတ်တံနိဋ္ဌိတံဒုတိယကိလနာသုတ်တံဒေသနာတော်ဧကံသမယံဘဂဝါရာဇဂေဟိဝိဟရတိဝေလူဝနေကလန္တကနိဝါပေဒေနဂောပနသမယေနာအာယတမမာမောဂလနောဂိဇကုတေပပတေဝိဟရတိအာဘာတိကောဒုက္ခိတောဘာလှကိလနောအထာကောဘဂဝါတာယနာသမယံပရိတံလာနာဟုတ်တိတောရှေနာယတမမာမောဂလနောဒေနုပသင်္ကမိဥပသင်္ကမိတဝါပညတ္တယာတနိနိတိတိနိတေဇာခောဘဂဝါအာယတမန္တမာမောဂလနံဣဒတောသာကိစီဒေမောဂလနာခမဏီယံကိစီယာပနိယံကိစီဒုက္ခဝေဒနာပဋိကမ္မန္တိနောအဘိကမ္မန္တိပဋိကမောတာနံပညာယတ္တိနောအဘိကမောတိနာမေပန္တိခမဏီယံနာယာပနိယံပါလာမေဒုက္ခဝေဒနာအဘိကမ္မန္တိနောပဋိကမ္မန္တိအဘိကမောတာနံပညာယတ္တိနောပဋိကမောတိတတိမေမောဂလနာဘုဇင်္ဂာမယတမ္မတက္ခတာဘာဝိတာပုလိကတာအဘိညာယတံဘောဓာယနိဗ္ဗာနာယတံဝတ္တန္တိကတမေတတ္တတတိတံဘုဇင်္ဂောခောမောဂလနာမယတမ္မတက္ခတောဘာဝိတောပုလိကတောပညာယတံဘောဓာယနိဗ္ဗာနာယတံဝတ္တတိဓမ္မဝစီယတံဘုဇင်္ဂောခောမောဂလနာမယတမ္မတက္ခတောဘာဝိတောပုလိကတောပညာယတံဘောဓာယနိဗ္ဗာနာယတံဝတ္တတိဝိရိယတံဘုဇင်္ဂောခောမောဂလနာမယတမ္မတက္ခတောဘာဝိတောပုလိကတောအဘိညာယတံဘောဓာယနိဗ္ဗာနာယတံဝတ္တတိပိဋိတံဘုဇင်္ဂောခောမောဂလနာမယတမ္မတက္ခတောဘာဝိတောပုလိကတောအဘိညာယတံဘောဓာယနိဗ္ဗာနာယတံဝတ္တတိပတ္တိတံဘုဇင်္ဂောခောမောဂလနာမယတမ္မတက္ခတောဘာဝိတောပုလိကတောအဘိညာယတံဘောဓာယနိဗ္ဗာနာယတံဝတ္တတိသမာဓိတံဘုဇင်္ဂောခောမောဂလနာမယတမ္မတက္ခတောဘာဝိတောပုလိကတောအဘိညာယတံဘောဓာယနိဗ္ဗာနာယတံဝတ္တတိဥပေက္ခတံဘုဇင်္ဂောခောမောဂလနာမယတမ္မတက္ခတောဘာဝိတောပုလိကတောအဘိညာယတံဘောဓာယနိဗ္ဗာနာယတံဝတ္တတိဣမေခောမောဂလနာတတ္တဘုဇင်္ဂာ
Maya Dhamma Dakada Bhavida Bhuligada Abhinyaya Dhamboda Nivana Ya Dhamwadandidi Daga Bhagava Bhusinga Daga Dugada Bhusingadi Ida Moza Bhagava Adamano Ayadama Mamogalano Bhagavado Bandidan Abhinam Di Uthi Sayadama Mamogalano Dhamma Abada Tathabaino Sayadamado Mamogalanada Do Abado Hotiti Tudiya Gilana Dodan Neti Dam Tadiya Gilana Dodan Ditanaro Egam Damayam Bhagava Raza Gehi Viharadi Wilu Wani Kalan Daga Niwabe Dina Kobana Damayina Bhagava Abadigo Hodi Tokido Pala Gilano Atago Ayadama Maha Sondo Yina Bhagava Denuba Dengami Uba Dengami Dawa Bhagava Wandam Biwa Tedawa Ega Mandan Nididi Ega Mandan Nidi Nanko Ayadamandam Ma Sondam Bhagava Ida Dawosa Badi Bandu Dam Sonda Bozengadi Dadi Me Bandi Bozenga Bhagavata Dhamma Dakada Bhavida Bhuligada Abhinyaya Dhamboda Ya Nivana Ya Dhamwadandi Kadame Dada Dadi Dhambo Zingo Ko Bande Bhagavata Dhamma Dakado Bhavido Bhuligado Abhinyaya Dhamboda Ya Nivana Ya Dhamwadadi Dhammavizya Dhambo Zingo Ko Bande Bhagavata Dhamma Dakado Bhavido Bhuligado Abhinyaya Dhamboda Ya Nivana Ya Dhamwadadi Viriya Dhambo Zingo Ko Bande Bhagavata Dhamma Dakado Bhavido Bhuligado Abhinyaya Dhamboda Ya Nivana Ya Dhamwadadi Vidi Dhambo Zingo Ko Bande Bhagavata Dhamma Dakado Bhavido Bhuligado Abhinyaya Dhamboda Ya Nivana Ya Dhamwadadi Dhamadi Dhambo Zingo Ko Bande Bhagavata Dhamma Dakado Bhavido Bhuligado Abhinyaya Dhamboda Ya Nivana Ya Dhamwadadi Ubekha Dhambo Zingo Ko Bande Bhagavata Dhamma Dakado Bhavido Bhuligado Abhinyaya Dhamboda Ya Nivana Ya Dhamwadadi Ime Ko Bande Dada Bozenga Bhagavata Dhamma Dakada Bhavida Bhuligada Abhinyaya Dhamboda Ya Nivana Ya Dhamwadanditi Daga Sonda Bozenga Daga Sonda Bozengadi Idamo Sayadama Sondo Dhamanunyo Data Odi Hotahisa Bhagava Dhamma Abada Data Bahinosa Bhagavado Do Abado Hotiti Dadiya Gilana Dodam Netidam Muyin Dodam Tongu Achikan Biro Yesati Gontado Pay said the Dodam Bawanto Posen Dodango, Sale Jofa, Nayu Jinyu Puzo Jaba Konguzo Posenga Do Dandari Dandrandanam Daba Dukha Wina Dane Dada Damisa Posengi Mara Dina Bamadane Posedawa Ye Simi Dada Dibawa Moda Gautama Azadi Mazara Byadin Amadan Nibayangada
ဧဝမာတိဂုဏုပေတံအနေကဂုဏသင်္ကဟံဩတရင်စာဣမံမန္တံဘောဇင်ကင်္စပနာမဟေဘောဇင်ကိုတတိသင်္ခါတောဓမ္မာနံဝိဇေယောတထာဝိရိယံပိဋိပတ္တိဘောဇင်ကာသတထာပရိသမာဓုပိက္ခဘောဇင်ကာတတ္တိတေသဗ္ဗတတိနာမုနိနာသမ္မဒက္ခတာဘာဝိတံဘူလိကတာသံဝတ္တန္တိအဘိညာယနိဗ္ဗာနာယသဘောဓိယဣတိနာသစ္စာဝစေနာတုတိတိဟောတုတပ္ပရာဧကသမိတမယေနာထောမောကလနိသကတပံကိလာနိဒုက္ခိတေဒိဋ္ဌဝဘုဇင်ကေတတ္တတေတယိဒေဇတံဘိနံဒိဋ္ဌဝရောဂာမုတ်စိန်တုတင်ခဏေဣတိနာသစ္စာဝစေနာတုတိတိဟောတုတပ္ပရာဧကာဒဓမ္မရာဇာပိကိလင်ညေနာဘိပိလိတောသုံဒထေရိနတံယေဝဗနာပိတဝနာတာတရံသမ္မောဒိဋ္ဌဝနာအာဘာဒတံမဟုတ်ထာတိဌာနသောဣတိနာသစ္စာဝစေနာတုတိတေဟောတုတပ္ပရာပဟိနာတိသအာဘာဒတိဏံနံပိမဟေတိနံမဂ္ဂဟတကိလေသာဝပတ္တနုပ္ပတိဓမ္မတံဣတိနာသစ္စာဝစေနာတုတိတေဟောတုတပ္ပရာဘုဇင်္ဂသုတ်တံနိဋ္ဌိတံဣဒံမေပုညံအတဝကယံအဝဟံဟောတုဣဒံမေပုညံဘောဓိညာဏတ္တပစ္စယောဟောတုဣမံပုညဘာဂံသဗ္ဗတတ္တနံဘာဇေမာဣမံပုညဘာဂံသဗ္ဗတတ္တနံဘာဇေမာဣမံပုညဘာဂံသဗ္ဗတတ္တနံဘာဇေမာအလုံးသောယခုတရားနာရိုးရိုးသေးသေးမြတ်မြတ်နုံနုံနာယူကြည်ညိုပူဇော်နေကြကုန်သောဒါယကဒါယိကမပေါင်းသူတော်ကောင်းတို့နှင့်တကွမြင်အမမြင်အနှရများစွာတတ္တဝါအလုံးတို့သည်ဘုဇင်တန်ယုတ်လာသုတ်တံပါဠိတော်များနှင့်ပရိစ္ဆတသုတ်တွင်ပါဝင်သောဘုဇင်သုတ်တံကိုနာယူကြည်ညိုပူဇော်ကြရသောကောင်းမှုကုသိုလ်ကံစေတနာတို့ကြောင့်ယနေ့ယခုအချိန်ခါမှစ၍ယောဂခတ်သိမ်းအန္တရာယ်ခတ်သိမ်းကြောင်းကြခတ်သိမ်းဆိုရင်ခတ်သိမ်းတို့မှအစင်ထာဝရကင်းဝေးနိုင်ကြကုန်သည်ဖြစ်၍ကြမ်းကြမ်းမာမာချမ်းချမ်းသာသာဝမ်းပန်းတတဆိုရင်ကင်းကွာအနာယောဂကင်းရှင်းစွာဖြင့်အသက်ရှိကြပါစေကုန်သတည်း